တော်လည်းရေးကြီးအများဆုံးပြီးဆုံးမှုအတွက်ဒီကနေ့ဖဖို့တင်ဆက်ပြပြပေးမှာကနံပါတ်1ပြည်သူလူထုဖဖို့တို့ပြည်သူလူထုကပြီးခြင်းတဲ့စိတ်ရှိတဲ့ပြည်သူလူထုတွေအများကြီးရှိဖို့လိုတယ်နော်ပြီးခြင်းတဲ့ပြည်သူလူထုတွေအများကြီးရှိဖို့လိုတယ်နောက်တစ်ခုကဖဖို့တို့အန်ယူဂျီအစိုးရအခုဆိုအန်ယူဂျီအစိုးရကဒေတာတွင်းမှာရှိတဲ့အာဆီယံကုလသမဂ္ဂဥရောပသမဂ္ဂတက္ကပါလုံးတရားဝင်ဆိုရဖြစ်အောင်စ조사နေတယ်တက္ကပါလုံးမှာရှိတဲ့ဂါဘမတ်နေနဲ့ဂါဘတူဂါဘမတ်ထက်ထဲဝင်ဝင်ဆက်ဆံနေတာတွေကိုပေါ်ပေါ်လို့မြင်ရတွေ့ရတယ်ဒါကြောင့်အန်ယူဂျီကလည်းပဲအများဆုံးဂါဘတူဂါဘမတ်လေဂျစ်တီမစီရဖို့လိုအပ်တယ်နောက်တစ်ခုကပေါ်ပေါ်လို့ CDM နေနော်စစ်ကြွန်ဘွားမှာအလုံးမလုံးတဲ့ဘုန်းတို့စီရီယန်นี่အများကြီးရှိဖို့လိုတယ်။နောက်နံပါတ်၄က PDF တွေနဲ့တိုင်းရင်သားလက်နက်ကိုင်နေ။နော် PDF တွေနဲ့တိုင်းရင်သားလက်နက်ကိုင်တွေဘုန်းတို့စိတ်ဓာတ်မကြဖို့လိုတယ်။ဒီຫນွေဥဒေါ်လာရေးကိုအောင်စိတ်တွေနဲ့တွန့်လန့်တိုက်ခိုက်ဖို့အများကြီးလိုအပ်တယ်။နောက်ဘုန်းတို့နံပါတ်၅ကနိုင်ငံတကာရဲ့ထောက်ခံမှုအများကြီးလိုအပ်တယ်။ဒေတာတွင်အာဆီယံနိုင်ငံတွေရဲ့ထောက်ခံမှုကုလသမဂ္ဂရဲ့ထောက်ခံမှုကမ္ဘာကြီးရဲ့ထောက်ခံမှုနိုင်ငံတကာရဲ့ထောက်ခံမှုတွေအများကြီးလိုဒီနိုင်ငံတကာရဲ့ထောက်ခံမှုတွေအများကြီးရမှဖုန်းတို့ပြည်သူတွေယူကရိန်းလိုအကူအညီတွေအများကြီးရမှာပေါ့အခုဖုန်းတို့နိုင်ငံတကာရဲ့ထောက်ခံမှုတွေမရသေးတဲ့အတွက်ကြောင့်လက်စုပ်လက်ကင်ပြလို့ရတဲ့ကူညီတွေအများကြီးမရသေးဘူးပေါ့ဗျာ။ဒါကြောင့်နိုင်ငံတကာကထောက်ခံမှုတွေအများကြီးရဖို့လိုတယ်။ဘာကြောင့်လဲဆိုရင်အကူအညီတွေလိုတယ်။နောက်ဖဖို့တို့နံပါတ်6ကအရေးကြီးဆုံးအချက်ပဲ။အရေးကြီးဆုံးညာဂျာကာလဖွဲ့စည်းပုံအခြေခံဥပဒေ။နော်။ဂျာကာလဖွဲ့စည်းပုံအခြေခံဥပဒေဟာတိတ်လိုအပ်တယ်။အကူမရှိတဲ့ကျန်းဟာဗယံပရာပဲ။ဟုတ်ရေတော့ကဘုန်းဘုန်းတို့မြန်မာနိုင်ငံကြီးကဆင်းရဲကြတယ်ဝါလုံးတွေကိုထုခွဲပြီးတော့ကြမ်းခင်းကြတယ်အဲ့ဒီကြမ်းမှာအကုတ်မရှိရင်ကြမ်းတွေကဟိုရွေ့ဒီရွေ့နဲ့နေလိုက်လို့ရှိရင်လည်းပဲဂျိုးဂျိုးကြောက်ကြောက်ဖြိုးဖြိုးဖြောက်ဖြောက်နဲ့အကုတ်မရှိတဲ့ကြမ်းဖယိုဖယဲဘယံမတာနိုင်နေဒီလိုပဲဘုန်းဘုန်းတို့ဒီလူသားတွေကိုဥပဒေနဲ့ချုပ်ကန်ရတာဖြစ်တယ်ဥပဒေနဲ့ချုပ်ကန်ရတာဖြစ်တဲ့အတွက်ကြောင့်ပြည်သူထောက်ခံရုံနဲ့ဒီတော်လှန်ရေးမပြီးနိုင်ဘူးအယူကြီးရှိရုံနဲ့လည်းတော်လှန်ရေးမပြီးနိုင်သေးဘူးစီရီယန်တွေရှိရုံနဲ့လည်းတော်လှန်ရေးမပြီးနိုင်သေးဘူး PDF တွေတိုင်းရင်းသားလက်နက်ကန်တွေဘလောက်များများတော်လှန်ရေးမပြီးနိုင်သေးဘူးနိုင်ငံတကာထောက်ခံမှုတွေဘလောက်ပဲရှိရှိတော်လှန်ရေးမပြီးနိုင်သေးဘူးဘုန်းဘုန်းတို့ကစီကံဥပဒေဆိုတာလိုသေးတာအဲကြောင့်တို့ဥတော်လည်းရင်းမှာအရေးကြီးဆုံးအချက်ဟာဘာလဲဆိုရင်ဂျာကာလဖွဲ့စည်းပုံအခြေခံဥပဒေဖြစ်တယ်ဒီကနေ့ဖဖို့ကဒီຫນွေဥတော်လည်းရင်းအများဆုံးပြီးဆုံးမဲ့အချက်6ချက်ထဲကဒီဂျာကာလအခြေခံဥပဒေနဲ့ PDF တွေရဲ့အခက်ကဏ္ဍကိုဘလောက်အရေးကြီးလဲဆိုတာပြောပြသွားမှာဖြစ်တယ်ဘုန်းဘုန်းတို့ပြည်တွင်းမှာဆိုလို့ရှိရင်စစ်ကောင်စီကမီးရှို့တယ်ဖမ်းဆီးတယ်တပ်ဖြတ်တယ်ဒီအကြမ်းဖက်တဲ့လုပ်ရက်တွေကိုကာကွယ်ဖို့ဆိုရင်စီရီယန်နေနဲ့လည်းမရဘူးအယူဂျီနဲ့လည်းမရအောင်နော်နိုင်ငံတကာထောက်ကပ်မှုနဲ့လည်းမရအောင်ဘာလို့လဲဆိုရင် PDF နဲ့တိုင်းရင်းသားလက်နက်ကိုင်နဲ့ဂျာကာလအခြေခံဥပဒေအဲ့ဒီအချက်နှစ်ချက်လိုတယ် PDF တွေရှိုံနဲ့လည်းမရအောင်အခုမြန်မာနိုင်ငံက PDF တွေရှိနေတာပဲလေအရွာတပုံစံတကြောင်းတခါတာတသွေးတသံတမိတ်နဲ့ဘုန်းတို့အကွဲအကွဲအပြည့်အပြည့်တွေဖြစ်နေတာအဲကြောင့်တိုင်းသာလက်ထက်ကနေပါဝင်ရုံနဲ့လည်းမရဘူး PDF လည်းရှိရမယ်တိုင်းသာလက်ထက်ကနေလည်းပါဝင်ရမယ်အဲ့ဒီ PDF တွေတိုင်းသာလက်ထက်ကဘာနဲ့ထိမ့်ချုပ်မလဲဆိုရင်ဂျာကာလအခြေခံဥပဒေနဲ့ဘုန်းဘုန်းတို့ထိမ့်ချုပ်ရမှာဖြစ်တယ်ဒါကြောင့်ဘုန်းဘုန်းတို့ PDF တွေဒီထက်စီကံတကြနဲ့မျိုးသိန်းတိုက်ပွဲတွေတိုက်နိုင်အောင်ဂျာကာလအခြေခံဥပဒေတိတ်လိုအပ်တယ်ဒါကြောင့်
Papa kata di dia kata, nyeru tu lagi macam biso buat. Aye je, cakap ni cakap, papa piu piu bima, no? So, papa kata dia piu piu bima so, di kukan sibo, pilih adi dah dah lenda kaini, so, tadi tadah tambah. Tapi ada bosan, terjauh kat takaran ni, tu pilih yang ngah pilih ni, elu low ni lumeh ya. ว่าไรมาเนรไรเนรไรมาปีดีอดีโมลูปอนิลูตอนนี้มาบีบอะไรกูสนิทใจเนี่ยพาลูยามเลยสวยเพื่อเดเรจำมาดูสูบีรอพบผู้ดูแต่สู้ตัววีเรพี่ยามเองพอรู้ตายีกาดายีเรเชื่อใบไหนเอาใบไหนเอาใบไหนเหยาใบไหนเล่ใบไหนสุดท้ายน่าจะงากูอะไรสุดท้ายน่าจะงากูมา เราไปไหนสุดท้ายน่าจะอะไรมาตายมันคู่ป่ามันเลยปีนี้มันคู่ป่ามันเลยเราไปไหนสุดท้ายน่าจะรู้เบี้ยวเองเพราะว่ารู้มาคุยได้รู้จะขายปีนี้รู้เช่นปีนี้รู้ทำอยู่หรือเปล่าเพราะอะไรปีนี้อะไรตายได้แล้วถ้าใครนี่กูสนิทใจเนี่ยมีอะไรได้พอดีพอเปล่าแล้ว พัฒนาปีเราสู้จำบริจิอายันรู้อะไรพัฒนาปีเราสู้จำบริจิอายันรู้อะไรแล้วพ่อโน้พัฒนาปีเราสู้จำบริจิฮะบาเจ้ารู้อะไรทะเลสวยมีอะไรได้บริโกที่เดียวได้ไหนอ่ะเบ้เนาะที่ปีเราสู้จิตคุณรู้กูอเมริกาไหนเด็กโบช่วยกันมุรู้อะไร พี่เราดูยี่ตัวคนเราก็ไม่เป็นอะไรเนี่ยโบช่วยกันมุลูกอะไรเอาว่าโบช่วยกันมุไม่ใช่เดบุเลยไม่ใช่เดบุเพราะว่าก็ต้องอาศัยบาปเยอะแก่ตัวลูกไปตู้ปีเดียงหาปีเดียช่วยอะไรว่าอะไรเนรันเนรันมาปีเดียดิมุลูกเป้าเนี่ยโบช่วยกันมุเอามาไม่ใช่บุโบช่วยกันมุเอามาไม่ใช่หรอตัวเราก็ไปดูกะ อเมริกาไม่เลยตัวเราก็ไปดูเลยก็ไทยชอบไม่เลยไทยชอบบุรีไม่ใช่บุอเมริกาไม่ใช่บุสันนิษฐานเลยไม่ใช่บุอาม่าขันจะเลยไม่ใช่บุป้าม่าป้าสุป้าม่าไม่ใช่บุแต่เจ้าปีเดียดีก็รู้ว่าเพื่อนเราจะมารอจีจะสู้เรื่องจะเบาเนี่ยสิยามเองไอ้เราจะสู้เรื่องจะเบาเนี่ยสิบุด้วยบาลูเลสวยจ้ากันละเชื่อกันอุบลีรู้อะไรเนาะโบช่วยกันบุปีเราสู้จะคุ้นรู้บุอเมริกาไม่เลยโบช่วยกันบุอายันรู้อะไร คือโยวันนี้เจ้าลูกแค่เส้นตรงอ่ะคือโยวันนี้เจ้าลูกแค่เส้นตรงอ่ะเนี่ยว่าไงกันมาตายนั่นดิมีอาชีพเป็นโมลูกเป้าหน่ะเพราะว่าเราอ่ะพ่อเป้าเช่าเสร็จทาร์เลยพ่อเป้าเช่าเสร็จทาร์เลยตายนั่นดิโมลูกเป้าจะขายบีมาสิบเป็นไร ชั่งบีมาสิบเป็นไรเกย์บีเนมาสิบเป็นไรเกย์ชิบีเนมาสิบเป็นไรเนี่ยไอ้รู้สิ่งที่พี่นี่จ้าอาเซียนก็เข็นยองอ่ะเบี้ยวเลยยามานั่งมาพ่อเรียมีอาชีพเป็นมูลูเป้าหนีละตัวเดือดลุงอาดัมเองเนี่ยสิ่งเดียวโบช่วยกันมูเอามาสิ่งเดียว แต่มารอจีสิบลูเลยที่แต่มารอจีมาไม่ใช่ยามานั่งก็ฮะปีดูเลยทุกข์ยาวตัวอะไรไหมแชมป์บีเนมาเลสเซียยังไงบีเนมาเลสเซียเกย์บีเนมาเลสเซียเกย์ชิบีเนมาเลสเซียตัวอาเซียนก็เปล่าละโบช่วยกันมุตะคุเรอเอามาจีเลยแต่มารอจีสิบมาไอ้แต่มารอจีก็ไปดีใจนั่นนั่นในการนี้กูโชคเว้นไหนมา ปีนี้สิ่งก็ยังไม่เคยเห็นก็อาเซียนก็ไอ้รูปอยู่อะไรรู้อาเซียนนี่ก็好的ปีเราดูจำบ่รู้ปีเราดูสตาร์ดีสิบูรู้เลยปีนี้สิ่งก็ปีเราดูจำบ่รู้สตาร์ดีก็ไปเที่ยวไหนไรไม่สบายเคยยังโน้ตให้แต่ไม่เจอกูอาเซียนนี่ก็กูยังนัวเลยยังนัวเลย
不抽盖木奥马西的三年的家呢拍自己家的四点哈看见了那头个都四点没戏的呢现在四点的个看见了四点个带头边没都都弄阿的没呢谁谁妈妈里的谁谁妈妈里的大家阿姑来呗，婆婆罗，你对我多来意嘛？没有来侬识得哈？婆初干木生的奥马西的识得字，得对得等得没？哎，得对得等嘛？得没说的，婆初干木奥马西的，你识得字个？婆婆罗，你俺有几阿叔呀来呗？婆初干木生的奥马西的，派的人这么着急撇啊？拍子哪一码大嘞？哪一个那个个？阿古答应他了那个你比阿点个？那看嘛哩？那看嘛？哪一个那个个对嘛比嘛？大家哪一个那个个你比的阿点答应他了那个你个对嘛比不输耶？俺有几阿输呀耶？不抽干木奥马西的，拍子的这么着急，得住嘞？得住嘞？西部路阿点？但是我在这里面是一般的我不如本来应该的干嘛干嘛地面龙化没平坦阿妈看见没事大家为了不如地拍的这么容易撇破所言也记住个不抽改母生的奥马西亚没不抽改母生的奥马西亚但他们的也记得撇破那这个哎，你老婆抽干木生的奥马西的苏贝妹，俺有几阿苏亚的，家国也文艺场那个，阿点点只只只抽干的，不抽干木苗么好呀？喏，这对这的这没苏贝了，家国也文艺场那个，八楼也没苏的，别场的点点只只抽干木，哎，老么西呀？拍子他那个拍的这么老熟，一拍子他啦，南美背他那个嘞拍的这么老熟，比南美背他啦。大妹妹，拍的这么好拍呢，不干呗，点点只只一抽干他嘞，所以，哎啦骂你嘞，哎啦龙王傲面来不？他叫牛着来傲面不？所以，南美的不抽干不傲嘛，一拍的这么容易死啊呗。南美那个。不抽盖木个嘞呗，拍着的比当初生的呢抽盖木撇呀。各位问题查那个呗，得对得得得没？俺都看着让你老瓜说比了，哎，路来看路没有？来看路没有？不，那我帮你说了些，不都个阿那巴瓦阿比比了。啊，谁帮你说了？谁帮你说？不都个阿那巴瓦阿比比了。哎呦，阿那巴那，阿比比的，比那里婆婆都比的宽的古稀的，大宽的古稀的，阿里比那里大那个阿弟弟，都十大亩的，都十他那就这个阿那巴瓦阿比比的，不抽干木苗外撇下来，拍的这山的，不抽干木外撇下来，阿古没有来呢，不抽干木说那个。得对得得得没，阿那先生的抽盖木苗子，阿那个阿那先不好抽盖木就靠嘞。阿古婆婆罗定内有多来伊嘛带你那个，拍着嘞苏亚皮阿没，拍着嘞这么罗皮阿没，拍着嘞苏亚拍着嘞这么罗路标笔着，阿那先生生不好抽盖木，点点只只是抽盖里面所以。牛多来白龙马马奥面部，大家婆婆说牛多来奥面部，所以比奶奶大，阿那巴瓦古都路阿比比他呀没，也看这道古嘞，也看这道阿那巴瓦比，给阿这道古嘞，给阿这道阿那巴瓦比比，给阿这道古嘞，给阿这道阿那巴罗。巴瓦比比，亲过来亲得着我阿那巴瓦比比，给伊你过来给你得着我阿那巴瓦比比，哎呦阿那巴瓦比比他比罗嘛，家国伊文艺场那个多多也阿特嘛，
sene de jane, sao ji biro, lo adago, piezi biame. Alama, perere damaro lucoma, perere soya lucoma. Tayabo no udo la yeji biso muso ye. A yeji zoga, number de piri adi tayan da la da gaini. Perere damaro ji chifu lure. No, Tayuadabozan, the jound the garane, molu, pounni, pidi eddy, tying the landagani, I lose a dollar in my bean hang. Alo, pouncy tare, petted a demroji, people lure. Naman nigga, Eddy petted a demrojigo, tying conacu, bean, conacugo, ana, bawadi, a bee, baby dog, gagway, winjita naga, low adago, where piezy, pede, boho chokai, whom you wear, piame. Tadi ayeji je, ada mama bapa pun dah utol ayeji bima pun, no. Tapi kalau perdeh soya lulu lebiodi deh, perdeh tempero lulu lebiodi deh. Tapi orang jero, mereka ni sedar lulu, ayuji soya galah lulu. He petted a damaro, ding ding, jajaji, ocho tame, so ye. Dame all like the bamma too. Eddie Kaja Pomono, so joga, body pilamine, so ye. And you jiga, quite twenty, and you jigo, bongane, ana sin, lana guy, quasi, miagi, bola, live. Piazza naga, arabe. Taja. Ayuji soya ga daigona daibine kuna kuma shire daigona lana gai bidi adigo sanita jane ana kwewe muri baby do ma perere asoya perere damaro sanine bo chokai mune toabi ocho me sima koke me soye pavano nyeudo lai miyazong biso me Ayo lubang hubus ini, nampak anak sen, lana gay positif, miaji pola lagi macam no. Taja bapa tu, lalu dalam ini bimbo soye, perde, temerone, perde, bahu cokai mu soya, cepu lure. Bapa tu nampak tau ga, bine soya ne, bine tadi cepu lure, bine soya ne, bine tadi cepu lure. Dai kau nak dai bi nak kau nak kusi deh. Dai dah dai aku sedar dah dah pergi apa. Bi nak dah kau kau lepas sedar dah dah pergi apa. Umar sojak baru kaya bi nak soye. Ani bi nak jadi kau lama. Kaya tak merosot, tak kau pergi apa. Nak kau masih apa? Nak kau sih dua bi, ada nak kau sih kau bi, macam apa? Tak kau pergi apa? Kaya bina masuk kaya tamat roh tak kubah siapa? Adi kaya tamat roh ku uzi cokai ne soya ka kaya bina soya berpihak. No, dah jauh kaya tamat roh kaya bina soya. No, kaya bina solusi le kaya bina mah kaya bina ya kosa biu tamat roh jitu kubah siapa? Nak kusi ni lo meja. Anak guru ni lulusin lewe, ada lawat asal mabiu. Tapi aku ibu ni ada kurau balai be. Kau ibu ni aku kosa biu le, tambah lor, tak kuat siapa. Biro adik kau ibu ni tambah lor aku nyonjam eh kagoi tanah galai be. Kau ibu ni bawa siapa? Kau ibu ni bawa siapa? Tapi aku ibu ni soya, kau ibu ni tambah lor, oh, lau, bawa lu. Yakai, yakai bina masalah siapa? Yakai tamroji tu kuat siapa? Takkan ayah yakai tamroji go nyonjam eh kagoi wenji tanaga. Yakai soya berpihak. Tahu kacih bina? Kacih bina tamroji tu kuat siapa? Ali kacih bina tamroji go cokai me. Kacih bina soya, kacih bina kagoi wenji tanah.
ไอ้หลุดตายคนละดายปีเนี่ยคนละคู่มาแต่มารอตะคู่สีเบ้สีบีรอพัดเรศสิสิโผล่ชกไก่หมูสีอาเม